ธรรมรันติมโหกวิปัตตนาความในยะอะไคขะเนี่ย
ဉာဏ်ချင်းနဲ့မြင်နိုင်တဲ့မဉာဏ်ကိုရချင်တယ်ဆို
ိုရင်ဘုသူနိုင်မှာပြောရမှာလေဒါကမြတ်စွာဘုရားကဒိဋ္ဌိဗန္နဗန္နံတေတနာသောတိဏဝုံရှရိတဏာသောတိဏဝုံရှန္တာနာတိဒုက္ခပမောစရိတဲ့ဗန္နာကာရတော့အရမယရှိဘုရားမြတ်ကြီးရဲ့အရမယသုရှင်ဘုက္ခစွာဘုရားကြီးကဗဂာယခုနမူရေခမည်းတော်ဒိဋ္ဌိယူသောအနာဘွဲ့ခန္ဓာရလို့ရှိရင်ခမည်းတော်ကျဲတဲ့လောက်ဘုရားတော်ခင်ဗျားတို့အာရုံတဲ့ဝိပဿနာဒိဋ္ဌိတဏ္ဍနဲ့အတုနေအာနေတဲ့ဝိပဿနာဖြစ်မှာပဲအာနေဝိပဿနာဖြစ်ပြီဆိုရင်တော့ဒကာကျခုလာဘုရားခင်ဗျားတို့ခင်ဗျားတို့လုပ်နေတဲ့ဝိပဿနာဟာကုသိုလ်တရားရည်ရည်ပါဘုရားကုသိုလ်တရားရည်ရည်ပါဘုရားအဲ့တော့ဒကာကျခုလာဘုရားဒကာမတို့ခင်ဗျားတို့မှတ်ရမှာဒါဝိပဿနာမှာလဲဝိပဿနာဘယ်နှမျိုးပါလဲ2မျိုးပါပါဘုရားဝိပဿနာ2မျိုးမှာအာနေတဲ့ဝိပဿနာရဲ့အကျိုးရင်းကကုသိုလ်တရားရဲ့နိဗ္ဗာန်ပါဘုရားအာရှိတဲ့ဝိပဿနာရဲ့အကျိုးရင်းကကုသိုလ်တရားရဲ့နိဗ္ဗာန်ပါဘုရားအဲ့ဝိပဿနာဒီအာနေတဲ့ဝိပဿနာနဲ့အာရှိတဲ့ဝိပဿနာရဲ့အဲ့ဝိပဿနာ2မျိုးကိုပြန်ပြောရတာဘာလို့ကြောင့်လဲမင်းဒိဋ္ဌိယဘုရားကြောင့်လဲဒိဋ္ဌိယပါဗျာဒိဋ္ဌိကိုအသိဉာဏ်နဲ့မဖာဘဲနဲ့ရှုနေတဲ့ဝိပဿနာကြီးအာမေတေဝိပဿနာဒိဋ္ဌိကိုအသိဉာဏ်နဲ့ခွာပြီးရှုတဲ့ဝိပဿနာကြီးအာမေတေဝိပဿနာဝိပဿနာဗောဓမေယောဒိဋ္ဌိပါဗျာဝိပဿနာနည်းပြောပြသွားတာဘုရားဒိဋ္ဌိပါဗျာအာမေတေဝိပဿနာရဲ့အကျိုးကဘယ်လိုလဲလဲ
À, bây giờ như xét ra tôi là nhà nạ bớt mà không tìm nên hôn cha là không muốn ghê. Hắn là đồ hắn là hắn là ai dưới của bác ngàn thì vô đế đi vô xê đàn cho bác này. Đế đi xê đàn thơ mẹ thơ nhà đoàn này thơ nhà mẹ thơ đi cả. Á tí nhà mẹ thơ nhà mẹ thơ đi cả đồng nhiều ở trên châu bọn nó. Á tí nhà mẹ thơ mẹ thơ đi cả đồng nhiều. Đồng nhiều. Ác quán nhà mẹ cho nhà mẹ trên chút ra để đề đi ra cầu nhiều. Ác quán nhà mẹ cho nhà mẹ đề đi ra cầu nhiều. Ác quán nhà mẹ cho nhà mẹ đề đi ra cầu nhiều. Trên chút ra đó. Nó mẹ nó là yếu lực của người đề đi ra mẹ đề đi ra chóc sân là bao nhiêu sự. Hả là quán ta thì đề đi ra tất cả là đề thấy có mức khuyền đề hoa không nên giật tí ở bao nhiêu sự. Hara dunia mati dan mana? Hati nyanyi cuya menjadika omio. Apa nyanyi cuya menjadika omio? Hara hati nyanyi cuya menjadika omio ka mari le solusi. Nama de Afrika pen najutwe netwe ai pun sudah ada. Nama de Afrika pen Akrikan beba kan sudah tulungan kan sudah malam. Hello tiga kan di hello kan sudah lulus. Hello lelak mananya kriya. Lelak mananya kriya. Kriya mananya cawaya. Kriya mananya cawaya. Kami hello cawaya lupa lagi. Akriya tiga. Siang dia belai daro, akrikan be. Nah, akrikan be di sana, siang dia lupa. Kamu kenal ya? Siang dia lupa. Aku mana no? Nama ni kan, Nacho be, Nacho be, Nasra kan Nati, Nati sura masih dah. Paham sih lah dulu, jorek kata kau dah dulu lah kau cuma mau bawa apa? Mau kau dah dulu lah mau kau cuma mau bawa apa? Niat ni, tu je je dalam cek. Niat ni, tu je je dalam cek ni dah sudah jauh dari apa? Nanda, kau dah dulu lah kau cuma mau bawa. Ini bahaya kemana ni kan? Leka. Nanti nanti yang dimainkan yang cawasa. Di mana tiri makau nanti yang dia jang, kau nanti yang nanti yang terasa bingung. Turunlah di dalam, turunlah di dalam itu. Nanti yang nanti menyenangi dengan dia di bawah ramah itu cincau. Tahu? Kau nanti yang kau cuma pinen, makau nanti yang kau cuma pinen. Bajang ni sebenarnya bukan macam tu. Kau ngan dulu le, kau jual macam ni. Bajang ni kau jual macam tu, kan sampai nak bukan sudah macam tu. Besok bukan mahu akan kau. Akhirnya, di nanti kah tadi, memang tuh cukup berapa? Orang.
မင်းတို့ကောင်းတာလုပ်နေလိုက်ကောင်းချင်မပြောပါဘူးမကောင်းတာလုပ်နေလိုက်မကောင်းချင်မပြောပါဘူးဘယ်ဆုံးပါကာမဝါဒဒီဘဝမှာလည်းခင်ဗျားတို့လုံးလုံးလည်းချမ်းသာတာနေစလို့တဲ့စာရုံစားလိုက်အဲ့ချိုးလို့လေအများကြီးကလုံးချက်တယ်လုံးချက်နေဘဘဘဘဘနေလဲခင်ဗျားတို့ကလည်းအားကိုးတယ်လို့လို့ကိုယ်တို့လို့တဲ့ရင်ခင်ဗျားတို့ဘာကျုံးမှပြီးမှာမဟုတ်ဘူးခင်ဗျားတို့ကောင်းတာလည်းကောင်းချင်ခံစားရဘူးမကောင်းတာလည်းကောင်းချင်ခံစားရဘူးကောင်းချိုးလည်းမရှိမကောင်းချိုးလည်းမရှိတဲ့ရင်အဲ့ဒါလည်းနတ်တိကတဲ့တိအခုလောခေတီထဲမှာကာလတွေကရေးပြာစုတ်ကတ်ခေတီထဲမှာလူတွေကပြည်နေတာကထူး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 ရိုင်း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 ရုပ်ဝါဒတွေကတမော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 လူတွေရဲ့ဇယတ်တွေကကြမ်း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 ဘာသာမဲ့နေတာလည်းများပြီးတော့မှယုတ်တဲ့လေးသားတင်တံခိုးထားခြင်းဘာဝနိဗ္ဗာန်အစီခြင်းဆရဏနဲ့စာရိတ္တတိဟနေတာအစီခြင်းအမိမယုတ်တဲ့အာမယုတ်တဲ့မိဘဝတ္တရားတွေပြက်ပတ်ခြင်းတာမိဝတ္တရားများပြက်ပတ်ခြင်းပြက်ပတ်ခြင်းဘုလေဝတ္တရားများပြက်ပတ်ခြင်းဘယဝတ္တရားများပြက်ပတ်ခြင်းကုံတဲ့ဝတ္တရားများပြက်ပတ်ခြင်းမိစေကောင်းတဲ့ဝတ္တရားများပြက်ပတ်ခြင်းဆိုတာစာရိတ္တပညာမြန်မာရေးကအမှန်တန်ချုပ်ချုံချော်ကြနေတော့လောကနိတိဆိုတဲ့ဘာမှမဖြစ်တော့ဘူး။ဤသူနိတိဆိုတဲ့ဘာမှမဖြစ်တော့ဘူး။ဒိဏလောဝါဒဒုက္ကံဆိုတဲ့ဘာမှမဖြစ်တော့ဘူး။တို့ယေတံဒီစေတသုကမတေအပေါင်းဆရာကျောင်းမှာငြိမ်ညာတာယမေအာနာကိုဤရယဒုညာလူဒိသကဲရှေကနာမြတ်မြန်မာနိုင်ငံဖြစ်ဆက်တဲ့အုပ်ချုပ်ထားတဲ့လူကြီးလူကောင်းတွေမှန်တယ်များဗိုလ်ချုပ်အောင်ဆန်းတို့ကြီးပေါ်ဒီဆောင်တဲ့ငယ်ငယ်ကဗိုလ်ချုပ်အောင်ဆန်းတို့လောကနေပြီးပြည်သူတွေတိုးတက်စရာမင်္ဂလာတကယ်လုံးဝအကုန်တည်တဲ့အတွက်ဗိုလ်ချုပ်အောင်ဆန်းဘုလို့ကမ္ဘာ့ကုလသမဂ္ဂအပြည့်အစုံအခြေရတဲ့ဥပဒေနဲ့သမိုင်းကြီးပြန်ကြည့်ပေါ်ဒီဆောင်သားတွေကြီးတယ်စေသာအဲ့ဒီဘုန်းတော်ကြီးပညာရေးစနစ်ကိုဖြည့်ဆည်းပလိုက်တာလည်းပဲကွန်မြူနီဆိုရတယ်ဒီလိုဆိုရတယ်မြတ်ဗုဒ္ဓရဲ့စိတ်မှန်တဲ့အကြောင်းအကျိုးဉာဏ်အရကိုနားလည်သိစမ်းနိုင်တဲ့စာရိတ္တပညာကိုဖြည့်ဆည်းတဲ့တတိယဘုန်းတော်ကြီးပညာရေးစနစ်ကိုဖြည့်ဆည်းတဲ့တော်အလုံးပါရဲ့အဲ့ဒီရဲ့ဉာဏ်တတ်တာဘာဖြစ်တာလဲလူတွေကမိုက်ရင်းတာပဲအကြောင်းလေးအကျိုးတော့နားလည်အောင်အဲ့ဒါလေစာရမှာကုညွန်တဲ့တို့ဘာလို့စာရညာကြီးပေါ်ထွန်းလာကြလဲ။ဘာသာမဲ့ဒီပေါ်ထွန်းလာတဲ့ယုဒိပရမေချာတာလေညာ။မိုင်းတိုင်းလာလေညာလာလေတက်တက်လုံးမတည်ဆုံးတာ။တည်ရင်ရင်လည်းပဲငါတို့မကောင်းတာလို့ရင်မကောင်းဘူးပြီးတော့ကွာ။ကောင်းတာဆိုရင်လည်းကောင်းချူပြီးတော့ပျော်ပျော်တာနေကြလို့နာတိကတည်းတည်။ပချိန်လုံးက2010 2011 2012 2013 2014 2015 2016 2017 2018 2019 2020 2021 2022 2023 2024 2025 2026 2027 2028 2029 2030 2031 2032 2033 2034 2035 2036 2037 2038 2039 2040 2041 2042 2043 2045 2046 2047 2048 2049 2050 2051 2052 2053 2054 2055 2056 2057 2058 2059 2060 2061 2062 2063 2064 2065 2066 2067 2068 2069 2070 2071 2072 2073 2074 2075 2076 2077 2078 2079 2080 2091 2092 2093 2094 2095 2096 2097 2098 2099 2010 2011 2012 2013 2014 2015 2016 2017 2018 2019 2020 2021 2022 2023 2024 2025 2026 2027 2028 2029 2030 2031 2032 2033 2034 2035 2036 2037 2038 2039 2040 2051 2052 2053 2054 2055 2056 2057 2058 2059 2060 2061 2062 2063 2064 2065 2066 2067 2068
င်းကြောင်းပယ်ပါအနာဂတ်ဆိုတဲ့ဘဝတုံးမှာမရှိဘူးအကျိုးပယ်ပါအတိတ်ကိုပယ်တာကြီးအကြောင်းပယ်ပါအနာဂတ်ကိုပယ်တာကြီးအကျိုးပယ်ပါအကြောင်းကိုမှမပုံမနေအကြောင်းကိုနှမျိုးလို့ပယ်လိုက်တော့ဒုက္ခပါလားပစ္စုပန်ကံတော့အဲ့ဒီလိုလောကရမပညာလုံးတော့ကောက်ချစ်တယ်ဆိုတာအဲကြောင့်လို့တတ္တယတရတိဩ
ဒုတိယပုရိသတ္တဟောတိဗราณပညာဟောတယ်ပညာဤစာရေးတက်ပြီးတော့ဗราณတရားမရှိဘူးမြတ်စွာဘုရားဟောတယ်မြတ်စွာဘုရားမဟောတာလေဟောတယ်ဘုရားကိုဆွဆွဲတယ်ဘုရားကိုဥဒေမထားနိုင်တော့ဘုရားရဲ့အဆုံးအမဟောတာကိုဒီကမထားနိုင်ဘူးဘုရားမခိုင်းတာကိုကောင်းတဲ့ဒီထွင်းနေလို့ဆိုရဆိုဘုမကနာလောကမှာဝစီဘိတ်ဝစီဘိတ်ဘုရားခိုင်းတာလေမင်းဝစီဘိတ်ကြည့်ရမယ်ကွာအခါမှဘုရားမပြောတယ်အဲဝစီဘိတ်ကြည့်ရင်တော့မြတ်စွာဘုရားကလူတွေကြည့်ရင်ပြိဿာလိုကျင်းပါအိန္ဒြိယဘောနာတော့ယဟန်အမြတ်ကြည့်ကြည့်မသိအပတ်ကြည့်စီကွာမဟာဝါပါဠိတဲ့ပေါ်ဝါရနဲ့ခန္ဓာအဲဒီလိုပါဠိတော်စာပေတဲ့ခန္ဓာလေးဘုရားအဆုံးမင်းကြီးသောမရည်ညတ်တိကောင်းတဲ့ဒီဆိုလို့ပြည့်တော့ဝစီဝေးဆိုတော့တို့ရောက်တဲ့ကတည်းကလိုက်ပြတော့ပါဘူးဟုတ်လားမဟုတ်လားတို့ဟောလည်းလွန့်အောင်ပါစင်စာဒါတော့ပြက်ပြက်လာတာပုပ္ပလေလေးပြောပြတဲ့အခါကျတော့ကို့အမှားကိုလည်းပုံမတိပြည့်ရလို့လည်းမပြေမာနေပါလားငါနိုင်နေပါလားငါတော်ရသမယပြုပြင်ပေးတဲ့ပါဠိတော်ကဒီကနေ့ထောက်ထားပြီးပြုပြင်ပေးတဲ့ယဟန်ကလည်းဆောတော်ရမယတွေ့တဲ့အခါကျတော့သူတရားကိုမဟုတ်ဘူးသူများကိုလိုက်ဖို့ခံနေတယ်လို့ဝိပါဒစဉ်းစားစာတေနာတခါဓမ္မကြီးယောသားစွာမာနေနေတာကိုကရုဏာမေတ္တာနဲ့ပြေပေးဖို့တခါဓမ္မကြီးယောသားစွာမတိလို့မာနေနေတာစာပေတတ်ပြီးတိမာတယ်ဆိုတဲ့လုံးပိုင်းနဲ့ပြစ်ဆက်ခြင်းနဲ့မပြည့်သေးဘူးဆိုရင်ဘာလို့ကိုစာပေတာလဲစာရိတ်တတ်တယ်ကဘာလဲစာကျစ်တယ်စာကျစ်ခြင်းစာနားလည်တယ်လက္ခဏာတတ်အစုရတတ်တာဘာလို့ယောသားစွာမာနိတဲ့တရားမှလို့ပြစ်ဆက်ခြင်းနှလုံးသားနဲ့ကြီးညိုခြင်းနဲ့ကြီးညိုခြင်းနဲ့ပါတရားစီကုန်မြဟောကြားတော်မူတဲ့သစ္စာတရားနာလေနာနေပါစေနာတဲ့တိုင်းလည်းသိပါစေသိတဲ့တိုင်းလည်းသိကြံကြိုးပေါ်ပွားများအထုံးနိုင်ကြပါစေမဟောမီမေတ္တာဟောရည်သစ္စာဟောမီဒီပခာမဟောမီမေတ္တာထာမီဟောနေတဲ့သူမှာဘယ်သူမျက်နှာကမှမထောက်ပဲနဲ့သစ္စာတရားကိုဟောမယ်မိုင်းမိုက်ရဲ့ရဲ့ပြောမယ်လို့မန္တန်ရည်ကြီးချူတာအေးဆိုရည်တပါစေတောစတရာကုန်လည်းပြစ်စမသူမာတိတာဆရာမဆာကုန်လည်းပြစ်စမလေငါမှန်တာလည်းငါကောင်းဘုသူဆိုင်တယ်ကွာမပြောပါဘူးကံလောကီမှာမှန်တယ်မကောင်းတာညံ့ရှိအလုံးပေါ်ရမန္တန်တော့စကားကိုရည်ကြီးချူတာကပြရပါကချစ်ွယ်ကျင်နာပဲမျက်လုံးပဲလေးစားပဲလူတိုင်းနားနေကြအောင်ပြတ်တက်တော့မလုံးလားလို့ပါပါပါဘုရားကလည်းရင်ကြီးရတယ်ပင်ကမြညာအကြောင်းကျူးစီတော့ဆိုနားဝင်အောင်ပြတ်တက်အဲ့တော့ဘာလဲဘယ်လိုလုပ်ရအောင်လဲအဲ့တော့ဒီမိုးပြတိုင်းကဥညာနာကိုဥဆောင်လို့တော့မှအဲ့စာတပ်ပုဂ္ဂိုလ်တွေတော့ပြည့်ပြည့်ရပါလို့ရတယ်အဲ့ဒါဓမ္မစီရလေးဘာတို့ပြည့်လို့ဘယ်မှာလဲလုံးကြီးလုံးမှလို့ရှင်အားတဲ့ဟိုမန်နေဂျာတွေတကယ်အမှန်ကြီးတကယ်ဆရာဝန်ကြီးတွေအင်ဂျင်နီယာကြီးတွေပရိုဖက်ဆာကြီးတွေတကယ်ထုတ်လုပ်သူတရားရှင်တွေကုန်တယ်ကြီးတွေဝန်ဆောင်ကြီးတွေအများကြီးပါတယ်မဟုတ်လားဘယ်တော့ကြောက်ဆရာပေါင်းမှန်းလို့ယူမှားတခုပါအဲ့တော့အတရားယူမှားမှောက်ကတိတ်တော့ဘယ်ဟာချုပ်တော်ကြတယ်မရတုံးနေဖြစ်တော်ပြီးပြီတကယ်ဆရာဒါကမှအကျိုးကိုပယ်လိုက်ရင်နာတိကာဒိဋ္ဌိအကျိုးကိုပယ်တာလေနာတိကာဒိဋ္ဌိအကျောင်းကိုပယ်တာလေနာတိကာဒိဋ္ဌိအကျောင်းကိုပယ်တာလေနာတိကာဒိဋ္ဌိအကျိုးကိုပယ်တာလေနာတိကာဒိဋ္ဌိအကျောင်းလည်းမရှိအကျိုးလည်းမရှိဘွာဆိုတော့အကျောင်းကျိုးနှမျိုးလုံးကိုပယ်လိုက်တာလေနာတိကာဒိဋ္ဌိနတ်ကိုရအပိတုပဒအတ္တိကံတေနတ်ကျွယ်နတ်ကျွယ်
Teka, Atria Deti. Manika Deti. Aika Deti. Deti Paranyo. Tomyuwa Nya. Kari Deti Tomyu Bhajan Chitta Lelu Me Patesa Tamoka Naam Lelu. Paan Naam Lelu. Patesa Tamoka Naam Lelu. Nama Lutnya Nya. Acham Ne Acho Naam Lelu. Naam Lelu Lelu. Lelak kamu, senlek senjemu, terbawa jam le, betul. Rahim, oh dia jauh tu dia itu siapa tu makua? Pertesa kemaupan itu, damai itu, kekerti uji kesedi, tapi dia mama uji kesar suci. Pertesa kemaupan itu, damai itu, kekerti uji kesedi, di pertesa kemaupan ini nana siapa tu makua? Hai nana. Sudah, mata nak. Besar memari nanti, besar melompa. Tidak. Besar melompa, sama artinya mapai. Ayah bau macam tu, ramah. Lebih cina kebar tempat mikir ini nyonya jadi tanah tanoga ayah lantau ma. Tu ayah dia tu yang nyama mungkin jadi udang paling janji. Jaga hawa, patuh mawadi, nama ada, binal daya, gajah menanda. Ada lagi kalau kaya kita bahagia, toh pasal nak kita itu nama. Acau kiye, acau. Perisa temu pak, anu no adu kore. Nyamalunya yang tanra lecau. Malaja. Tanra lecau. Nanda wale tanra cilnya, aku ngakau kau mufak, kita ini. Karena nama di antara cintanya sekarang, jauh itu pun rupiah yang nanti, karena berma. Tapi mana kesempatan? Kesempatan sering periksa kamu pak lihat dekwe. Ini dekwe karena berma. Sejauh. Karena berma. Jauh ya lah, jauh ya. Tiga minit.
မောင်ကုလူနိုင်ငံတော်အဖြစ်အားအားနဲ့ဒီကွာလာတွေ့စရာအကြောင်းဟုတ်ပါဘူးဗျာ။ဟုတ်ပါဘူး။တော့ပါတဲ့ချာဘူး။ဒီစာအဲ့ဒီရုပ်တွေလည်းခေါင်းလိုက်အတိတ်ကအစ္စာမတိတဲ့လို့ဒီကနေ့ဘာသစ္စာကြီးရ။ဘုရားမြတ်စွာဘုရားကတန်ခေါပဏိတံဒုက္ခတရိယသစ္စာပရိညာတံဒီမိတ်ပေကဝိပေကဝေချက်သားဒီသမီးတို့ဒုက္ခသစ္စာအရိဒုက္ခသစ္စာကိုပရိညာတံတိအောင်လို့ကြာ။ချက်သားသမီးတို့မင်းတို့ဒုက္ခသစ္စာတိအောင်လို့ကြာ။သစ္စာလေးပါးမှာဒုက္ခသစ္စာဝင်စားပါလား။ဟုတ်ပါဗျာ။ဟုတ်လားဟုတ်ပါဘူးတောကမေညာဒုက္ခရိယသစ္စာပရိညာဂန္တိမိတ်ပေကဝေပေါ်ဘေနန္တုတုဒ္ဒံမေတုသေကောဘုရားပါဉာဏဘုရားပါတိဒေညာဘုရားပါတိဝိသာဘုရားပါတိအလောကောဘုရားပါတိကျောင်းဝင်နာသာဝေယဘယ်မှာမာနုပါဒရာအရာညောရာယောတယေတပတ္တကရံအော်တော့ဒီကြားရပါတယ်မနော်။အဲ့မြတ်စွာဘုရားကတန်တော်ပတိယံဒုက္ခတရိယသစ္စာပညာဂန္တိမေဘေကဝေဘေကဝေသာတိတံမေတောဒုက္ခတရဟိဒုက္ခသစ္စာကိုပရိညာတံတိအောင်လို့ကြာ။ချက်သားချက်သမီးတို့မင်းတို့ဒုက္ခသစ္စာပြအောင်လို့ကြာ။မင်းတို့လက်ရှိဒုက္ခကိုသိမှနောက်ဒုက္ခရင်းမယ်တဲ့။နောက်ထပ်ဒုက္ခမရောက်ခြင်းရင်လက်ရှိဒုက္ခပြီ။ဒီနောက်ဒုက္ခမရောက်ခြင်းရဲ့လက်ရှိဒုက္ခမရောက်ခြင်းနောက်ဒုက္ခမရောက်ခြင်းရဲ့လက်ရှိဒုက္ခမရောက်ခြင်းလက်ရှိဒုက္ခလည်းသိအောင်လုပ်တော့နောက်ဒုက္ခကိုလည်းလွတ်ရခြင်းနဲ့မှရပါရစေကိုမရဘူးဘလောက်ပေါ့မရဘူးနောက်ဒုက္ခမလို့ခြင်းရဲ့လက်ရှိဒုက္ခသိအောင်ဒါကြောင့်လည်းသူရှိဖို့ဆိုတဲ့အရာဘယ်ရှိဖို့လုပ်တဲ့ကြီးအရောတက်လက်ရှိခန္ဓာနာမဘဝသစ္စာပါပဲဒါလို့ရတယ်လက်ရှိခန္ဓာမတွေ့တော့တာဒီခန္ဓာကိုဒုက္ခလို့သိအောင်မတွေ့တာပါလေနာမဘဝမတောင်းတာဘောနောက်ဘဝပဲခန္ဓာရဒုက္ခရမှာပဲလို့သိဘယ်ဘဝလို့ကျောင်းမလဲဘယ်ဒုက္ခမှမသိရင်ဒီဘဝနဲ့ဖြစ်မှာပဲနောက်ဘဝလည်းဖြစ်မှာပဲအဲ့ဒါဒုက္ခကဒုက္ခမှသိလို့လားမသိလို့လားလက်ရှိခန္ဓာမတွေ့တာနဲ့နာမဘဝမြဲမပြဝိမာတံအလေးလာချိန်တဲ့အာစိဏတာဖြစ်ကြောင်းပါဘုထိုတိဘုရားအရှင်မန္တရေတိမြဲတဲ့အရှင်မန္တရေဒီလားနာမရူပပရိစ္ဆေဒကျန်ပိဋိချက်ကြောင့်ဒီနာမနာဉာဏ်ဒီနာသမဏသက်တော်ဝိမာတော်ဘုရားတတိလက်ထာတော်လက်ထာဖြစ်တော်နိယတာတတော်တတိမြဲတယ်ဇူလာဘဒတနာနာမဟိနာမရူပပရိစ္ဆာချက်နေညိနမစောတဲ့ရာစာပေရေးဆက်တော်တယ်။ဘယ်ဘုရားဒီလိုမြန်တယ်။အရှင်ရတရားကိုတပွက်တပွက်တက်တိုင်းတက်တိုင်းစောပြရဲ့ကုန်ကြီးသူကိုကျူးစာပါဘူး။ကိုတိကိုတက်မလို့ပါနေ။ပါဠိတော်ကိုလည်းပဲပူဇော်ရတယ်။စောပြရဲ့ကုန်ကြီးသူကိုလည်းပူဇော်တယ်။မောင်တုနန္ဒာရောနှစ်30ဒီကနေ့အချိန်မှမပြတ်ပဲနဲ့အောင်မြင်နေရတာအာစရိယကမ္မန္တောဘုဒ္ဓကမ္မန္တောအနန္တောအနန္တနာမရဲ့ကိုကြည့်စုပါမိဘနဲ့ဆရာကမ္မအနန္တနန္ဒနာမောဥပိ္ပထားတဲ့ပုဂ္ဂိုလ်ဘယ်တော့မှကုန်ငယ်ပါဠိတော်လည်းနဲ့ဆရာကမ္မဘုဒ္ဓကုသတိဒီပလင်ငါလည်းတယ်လေဒီပလင်ကငါပစိကလည်းပြန်တယ်မကြည့်လို့လာတော့မကြောက်ကြဘူးမကြောက်ကြဘူးအဲ့လိုမလုပ်ဘူးခုမှအမြဲတမ်းဆရာသမားကခုတော့အမြဲတမ်းဆုံးမနေတဲ့အနေခံနေဒီလိုပါတယ်ဒီမဟုတ်ဒီမနေတဲ့ဆရာကခုဆရာမိဘကခုအမြဲတမ်းဆုံးမနေတော့လမ်းဆုံးမှာတော့ဟုတ်မလားဟုတ်ပါဘူးဒီလိုဒီလိုနဲ့တော့ဆရာတော်တရားပတ်လေးတက်တိုင်းတက်တိုင်းကျေဝတ်ခုပြောင်းပေါ်တိုင်းပေါ်တိုင်းပါဠိတော်ကိုလည်းဆောင်းထုတ်ပါဆရာကြီးရဲ့ဘုံကျင်းကိုလည်းကျူးစာပါဆရာသမားကိုဘုံကျင်းဆက်လို့ပင်ငယ်သွားတဲ့တပိပံလောကမှာရှိတာဆိုဆရာကိုပြန်သွားဆောင်းတဲ့တပိကလည်းပင်ငယ်သွားကြာက
จาเสียงว่าเอาเงินผู้อื่นยัดใจเอาเงินผู้อื่นอันนี้ถ้าเอาเงินจีนเนี่ยก็จะนั่นนั่นนั่นเราเนี่ยคนจีนจีนสัตย์ตาตบีนันตบีนันโลกีมาเลยโลกุตระนันเอาเงินจีนไปทุกที่กูยังสิ่งนั้นเดือดสุดที่มาอันบอกว่าเนี่ยนะคุณโรยยันมาจีนพยายามสิ่งโรยยันที่อันลุ่มจะได้แล้วสิ่งโลกะก็ไม่ตีเนี่ยนักโลกะไม่ตีนะท่านนักโลกะมันโลจีเนี่ยแล้วสิ่งโลกะพยายามว่าเราหนีนะอันนี้ต้องมาเลยยกตัวไปดูข้างหน้าไปยังนี่คือแต่ข้างหน้ายังเราต้องมาเลยคนนั้นที่คนอื่นมาเลยเอาละนี่คือเนี่ยอะไรตาลุกขึ้นเลยอะไม่ใช่แล้วไม่ใช่แล้วทำไมใจไหนเนี่ยไม่ใช่แล้วแล้วแต่ชอบไม่เจอไหนเนี่ยไม่ใช่แล้วนานไหนเนี่ยไม่ใช่แล้วนานไหนเนี่ยว่าที่ไหนเนี่ยรีโบไลเน่มานารีโบไลเน่ตอนนี้สิรีโบไลเน่มันชื่อเนี่ยสิรีโบไลเน่ดิฉันก็ต้องโกรธนะรีโบไลเน่เบิร์มารีโบลาโบลาตลกเนี่ยสุดเลยสัมบาร์เลยแต่บุรุษเนี่ยสิกันมันดีกันเลยบาร์เดสันไม่รู้ดีกันกับดูการ์เดสันหรือเปล่าเดี๋ยวเดี๋ยวโรงงานกิจการกิจการติดลูกกิจการเนี่ยเนี่ยชินละเอาเงินมาเป็นการงานยังไงงานเนี่ยแต่ดูข้างในยามาบ้างละติดกับงานได้ตีเลยละไม่ตีเลยนะไม่ตีได้ยกตัวเลยเนี่ยเส้นเนี่ยงานบ้านลูกข้างในถ้าเราติดกับงานได้มีเงินละมีเงินละมีเงินละBecause my son knew me, I call you today. When you meet me, just you let me know that you're something else. Come on, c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 ome on. Always I'm from your hometown. Hey, what they can I say? This is kind of kind of yama bala. Look, they got my man here. Look, they got na.Jumaya kaumunu, demawaya kaumunu, kaumunu, nakwaya kaumunu, hai. Kukung lima, dujinya ni, tau meraka, kena. Tau meraka. Kena. Kena sekarang, lalu tiri tau meraka, mesti baik tau meraka. Mesti jangka. Awesa. Tau meraka. Kena. Mesti jangka. Awesa. Tau meraka. Kena. Kaya si kuih ni, semua yang tangga ni, cukup kaum belum ini ni, kaya si ma.Pokok lima yang ni asli, logik sih dia pun dah duduk dia ni, semua yang kau ni asli, tak sih dia ni, cuma yang kau ni asli, asal sih tak dia. No, isu ni, anjung anjung tahu ni lah, tapi nanti tahu tahu. Yeah, yeah, yeah. Yeah, yeah, yeah. Kau ni yang kena tahu tahu ni, apa lagi? Kau ni yang kena tahu ni tahu ni, kerja mulu ni. Hari kau ni yang kena kau ni, ciduk nyuca ni lah, kaji, aku kan ada bayar.
ามาดูดิของว่าไม่น่าจะกันนะมาดูดิป่ะเดี๋ยวของเราแก่นี่นะมันไม่ใช่ช่างตรงนั้นนะชื่อนะกว่าไม่ยอมงานด้วยป่ะเอาเองเนี่ยอันนี้กันเนี่ยอันนี้กันเนี่ยเอาป่ะฮะก็ที่เขาเรียกว่าประเทศตรงนั้นบาเก็ตแก่นั่นดานิอาเมลีรถเชอรี่ดูตรงนั้นไอ้ตัวใหญ่นี่ก็ดูเรื่องความมาความนั่นบามันมาคุ้มจังเลยมาบามาเลยตัวสุดท้ายของนักรบีดูเรื่องสุดท้ายเลยเรียกว่าคุ้มสองเท่าเลยดูเรื่องจังเลยมาวิธีที่สามที่เราไปที่จังเลยที่ให้ต้องหลังที่ให้ต้องหลังยามันมันดียามันมันดีเป็นมันมันดีเป็นมันมันดีเส้นอาชีพมันมันดีชีพมันมันดีสุดสุดยอดก็ยามันคุยลงไปไปอยู่เป็นมันเป็นมาซาตัวบอกขยันเสียงตั้งดีเป็นจระปาเดียวเจ๊เจ๊ก็คุยเรื่องนี้ไปมันน่าเบื่อไปเดียวปังจังเลยตั้งหนึ่งหนึ่งตาเดียวโอเคแล้วโอแม่เองแม่เชื่อแม่เองแม่นั่นไม่สุดตั้งมาแต่ตั้งซานดีไปเลยคุณแม่โอแม่เองแต่แม่ฉันเนี่ยเว้นแม่ฉันเนี่ยช่วยใจเนี่ยเว้นใจเนี่ยตั้งทำยังไงเนี่ยอีนั่นก็เนี่ยจุดเนี่ยสุดซานเนี่ยคุณแม่เองว่ามาชิบายเนี่ยช่วยกันเนี่ยเว้นกันเนี่ยข้างไหนเนี่ยยังดีกว่าตั้งมาตั้งมาเขาบอกว่าเราต้องสั่งเติมน้ำหนักเลยนะ
นั่นเลยมาเริ่มมาดูโบราณแต่ยังมองเห็นโบราณอัตโนมัติสัตย์ยังไม่ถูกลางที่ไรมันมันเลยครับสิจ้าฮ่าสุดท่านที่มันใส่มองนะนายมองมันเลยดีก็จะมันตีกันมันตีกันตีหายไปเลยมันตีกันมันตีกันตีมาตีกันตีสิบเดือนสิบเดือนสุดาอันเดียวกันมันตีกันบุญแล้วตีน้องร้องดีเนี่ยมันตีกันมันตีกันอีกอันเดียวกันเนี่ยตีบาสิจาวปาวิชิตเดียวไปมุกเสบานมันตีเลยแต่กระมังเนี่ยตีเนี่ยที่มันตีตะกอนไปตีมาตีกันตีตัวของไหนแล้วนี่อันนู้นมันจะผงกันปาวิชิมานู้นเลยเนี่ยกระดิ่งปาเรียนเลยนะนี่ข้างในเนี่ยอันนู้นเราเจ้าจุลาอันนี้เจ้าเดียวมุกชิตได้ตบดูนั่นดูโลဒီကွာလည်းကြလားဆိုတော့မဟုတ်ဘူးလို့ပြောအတိတ်ကလည်းရုပ်တုပ်တို့ခန္ဓာသဘာဝရာအတိတ်ကခန္ဓာရခဲ့တာလည်းဘုနဲ့ကူကြောင်းဝိသုစုပ္ပါဘုခန္ဓာရနေတာလည်းဘုနဲ့ကူကြောင်းဝိသုစုပ္ပါကျိုက်တဲ့ဘုလို့ကျိုက်တဲ့ဘာဝနာလေးတော့ဒီဘဝမှာအဝိဇ္ဇာတဏှာမချုပ်သေးတဲ့အဝိဇ္ဇာတဏှာချုပ်အောင်ပယ်တတ်နိုင်တဲ့အရဟတမအရဟတကိုမရသေးတဲ့ท่านอวิชชาเนี่ยวินัยมาเจริญชินิดีอนาคตบาปญาญาติอนาคตนะครับบาปญาญาติท่านนายาจีนเนี่ยอาจารย์อาชีนันอี้อันนี้ผมปะมาสุเยบรรณะดูอวิชชาเนี่ยตนานี้บาปผิดจองอี้เนี่ยอนาคตนี้อันนี้หมดเลยล่ะอี้นี้หมดเหรอปัญญาหนอก่อนวิริยะหนอต้นมา
ඉන්ද්‍රීනි ප්‍රම හොරිපදී අදියා තුනක් වන බව ඉන්ද්‍රී මහාස්තරයා අභිමමලයි තොටලා පිටකම අවදී නිතොටම රපිදි ඡත ඉංගොතරන් කරන පිටවනා අනුනාදී ඉන්ද්‍රිය භවනා ඉන්ද්‍රී නාමී ඒ කෝණේ දෙයයන් කොහේ ආවොත් නැන්නේ පිටා තන ඔක්කො කෝණේ දෙයව මොහොතේ ඔක්කො කෝණේ චින්තන මසලොතල ඉතරෝ ප්‍රයාගාර ධාරිතී ලෝක විද්‍යාක තමයි රාජුල්ලු තුරුමඟ ප්‍රයාගාර තානි රාජුල්ලු අර ප්‍රයාව පාලන නිවන ලෝකාරය ලෝක වේගා නෝ චෝකේ වර්තමානි ගන්නේ ඥානල් කිනාලේ තව තව ගාන පොල්ලා විසේ මචියම් තත් විඳන ඥානව තුව අනතේනෝ අනාදේ නම් බරව තියන් වීමසයි මම හයාවු කියනකොට ප්‍රයාන් නැසජි නැතුනොත් ප්‍රයාම කන්නේ නෙමෙයි බඩම් කොහොමද ප්‍රයාන් කියනවා නම් පිටින් හයාම කන්නේ නෙමෙයි බඩම් කරලා දෙක සෙන අනු රෝමයි අචම් දෙයත් අවසන්ට නම් මුලින් නැජා චා උකනා බබය ඉතින්
လေးဖြစ်တော့တချောင်းနဲ့ဆိုချက်ကိုခန့်နေတော့ဘုရားရှင်ကဘုရားကိုမျက်စိနဲ့ဘယ်ကစားပြရမှာမဟုတ်ဘူးအဲ့ဒါမတောင်းတမှာဆိုတော့မှာမလေးဘုရားရှင်ကိုအမျိုးမျိုးစုတော့အမျိုးမျိုးစာအုပ်ဝတ်ထားရတာမတောင်းတမှာဆိုလို့ဒီဘုရားအဲ့ဆောင်ရဲ့ပတ်ပတ်ကလေးကဘာလဲတောင်းတယ်ဘာနေနေလားတောင်းတယ်ဘယ်မှာကောင်းအောင်ပြရနော်ဘုရားရှင်ကတော့ဘာစိတ်ပေါက်ဘုရားဘုရားပြောတာအဲ့ဒီတော့တော့ကြွရတယ်ပုဂ္ဂိုလ်ကတော့ဘုန်းဘာမှမဆိုင်ဘူးဟမ်အဲ့ဒါဖျားရှိသွားပြီးတော့မှအဲစုတွေမျိုးမျိုးသွားတော့အာယနာမတော်တော့ဒီစုတွေတောင်းနေဆိုတော့ကကုသိုလ်သာအကုသိုလ်ဆုံးတယ်မှတ်တယ်ကကုသိုလ်ဖျားရှိမှလောကီအာယတောင်းကမတောင်းတဲ့စုတွေကတောင်းနေတာကကုသိုလ်ပါဘုရားကုသိုလ်ပါရောကုသိုလ်ပါဘုရားရှိကုသိုလ်ပါဘုရားနာကုသိုလ်ပါကုသိုလ်ကိုပြီးတော့ဗာရီဖြစ်ကုသိုလ်ဘုရားပြီးရပါလိမ့်မယ်။ဘာသာမလို့ညကတ္တဒေနာယဥပနိတယပစ္စမချုပ်။ဥပနိတယပစ္စယောတိ။ပုရိမာပုရိမာကုသလာဓမ္မာ။ဝိသိမာနပစ္စိမာနအာကုသလာဓမ္မာနံ။ကေယေပစ္စိဥပနိတယပစ္စိနာစယော။ဓမ္မလာ။မြမလူပါကြရလို့အရာဘုရား။တရားပေါ်ကဗုဒ္ဓယိမံမြတ်ကံဆိုတရားအချိန်ပေါင်း30ပုံကျင်းစက်ကပါလေဒီမုန်ဒီမောင်မြတ်မင်းဆက်ဆံပြီနော်မောင်မြတ်မင်းကဘုရားကဒီသစ္စာနဲ့ဆက်ဆက်ကြတာမောင်မြတ်ဟုတ်မှုဖြစ်တယ်နော်အဲသစ္စာဒီမောင်မြတ်ကလည်းတော့ဗုဒ္ဓံချိန်မှာတော့ဗုဒ္ဓံချိန်မှာသူများလည်းဘယ်တော့တောင်းလဲနာဖို့မရဘူးသူဒီမှာဆိုတဲ့30ကျားကလည်းလာလို့အားပြရတာကြတာဒီဘုရားဗုဒ္ဓယိမံမြတ်ကံအပြစ်တော့သစ္စာနဲ့တရားချောက်တယ်တကယ်ကောင်းပြီဆိုတဲ့တရားလေးကိုအညို့ကိုလေးကိုနာမရရှေ့ဘုန်းရှိတာမရှိလားရှိပါဘူးရှိပါဘူးအဲ့ဒါဘုန်းကံကြီးမှာအကြောင်းကလေးဘာတရားလဲလားဘုန်းကံကြီးမှာကဲကောင်းပြီအဲ့တော့ပါဠိတော်ကဘာပြောတယ်ဘူရိမာဘူရိမာရှေးရှေးဘူဒလနာဓမ္မနာတာရှေးပြုတမိနာကရှေးကြောင့်ကြီးဆောင်ရှေးပြားကြီးတဲ့ဘုဒ္ဓဝါကြောင့်ဒီစီမံတဲ့စီမံတာဘုဒ္ဓဝါအကြောင်းတွေနောက်ကလာနိုင်အာဟုလနာဓမ္မနာသစ္စာပြည့်တဲ့ဝိဇာဘုံဝတ်လို့နေတဲ့နာငါလုံးငါရမှာလို့ဇေနနဲ့ဒိဋ္ဌိပြုတော့အကုဒ္ဒတရားတို့ဒီကေသင်စီသစ္စာမတိတဲ့အချက်ကိုပြောတော့ပုဂ္ဂိုလ်တို့ဤမန္တနာဘုပါတိယရှိကဘုဒ္ဓဝါအပြည့်ပြည့်နောက်ကအကုဒ္ဒတို့ဒီအောဘေဇတိဖြစ်ပေါ်နေတာကတိဘာမတိလို့သစ္စာမတိလို့ဘာမတိလို့သစ္စာမတိလို့ဘုရားပြိဿတဘုံပါတရားကိုနာရလို့လားမနာရလို့နာရပါဘူးဘုရားဘာသာတရားကတော့သစ္စာတရားနာလို့တိကုမြတ်တိတ်နဲ့နာလို့နော်ဟုတ်ပါဗျာဘုရားဘာသာပြည့်ရှုံးနေဟာလေကိုရှုံးလို့ရှုံးမှလည်းမသိစဉ်းစားဘာနာမလို့ပြိဿတဘုရားတရားပြောတော့ဟာလို့လားပြိဿတအရှုံးမခံနိုင်အတ္တဇာတိရောရှုမှာပဲဟုတ်မလားဒါကြောင့်ဒုအာလုံးမပြပါဘူးမမလေးမို့ဆိုရကြခဏခဏတိုက်ခဏသူတော်အောင်လို့ဒီအတ္တဇာတိရှိတယ်ဘုရားဘုရားကဘုရားမှာပါရောဘုရားမှာပါရောဘုရားရောကဲ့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 ပါလို့ဘုရားကတည်းကဘုရားကတည်းကဘယ်ရည်တော့ဘုရားကတည်းကဘုရားကခဏတပါဒီစိညာမပြန်ဘူးဆိုတော့မိဘကဟမ်
นำมีไปช่วยสมัครมาผ่านผ่านอะไรไม่รู้นะเพราะว่าการเรื่องการอ่านคนเดียวกันเดียวผ่านเขาตู้เรื่องการเดียวตู้เรื่องการทำมาตั้งยังน่าจะเยอะไปกี่ด่านนะคนเดียวกันเดียวผ่านเดียวตู้เรื่องการคนเดียวยังน่าจะเยอะไปกี่ด่านนะคนเดียวกันเดียวตัวเงินนะเงินเท่าไหร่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 就我那个弟弟啊，我也，我就给我爸爸妈妈说，真的呀，哎呀，我弟呢，哎呀，他们都以为这样，哎呀，他们以为这样，人家还毛病呢，那个不过把别弄进去，嗯，该有的多干呀，至少人家以为这样的，没有，以为这样的，哎呀，你以为的，哎呀，谁抓的嘛，以为这样的嘛。เอาไว้สั่งงานเขาเราไม่รู้ได้ก็มันช่างงานเขามาสิเนี่ยนั่งรู้ได้เราใกล้พวกเสียจะมาเป็นนาผู้ดูการอาชีพเราลูกขันนามยาวนะผู้ดูการอาชีพเราเนื้อเสียงเนี่ยบาลูกขันเนี่ยนั่นคือการจำมันอาผู้ตัวอย่างบาลูกสัตว์ต้องเข้าที่มาทำแล้วจะไปอาผู้ดูอย่างอาชีพการเริ่มเดินมาแล้วจะไปสิอาชีพเราต้องเข้าอาชีพเราบาต้องเข้าเลยจะไปมาใช่เนาะกูตัวละนาวซาทุกข์เข้าปากันนะครับธรรมะที่ดีบาลีกูตัวเสกป้าเลยกูตัวเสกเนี่ยมาเลยกูตัวเอาไว้ซาจะน้ากูตัวมีน้องกูตัวเสกเราป้าเลยนาวซาเรื่องเดียวมาที่เกี่ยวกับทุกข์เข้าที่ปากันนะครับจูบีเราเลยช้างาจูบีไม่ต้องคุยกว่าใช่ไหมกูตัวจูบีนะช้างาจูบีเสียดูเนี่ยไรซะเนี่ยเนี่ยไอ้สัตว์อะไรเนี่ยเนี่ยมาขนาดยาที่ยาเลยใช่ไหมก็สามเดือนนะยันต้องมาอาการนั้นดูเขาจะดีแต่ถ้าตู้ยาคนนี้สักชิ้วก็ต้องดีตาวีกันยันยันแล้วถ้ากับมาเนี่ยที่เขาสั่งทำมาไม่ยังเขาไม่ได้ถ้าตู้ชิ้วก็ต้องดูถ้าตู้ละชิ้วจะยังไม่ดีที่นี่เราได้จากมาเนียวท่านมาใช่ไหมล่ะได้จากชาวไทยต้องเรียนการเมืองดีกว่าเตรียมสาวลูกเจริญสันนิษฐานต่อไปล่ะใช่ไหมใช่ไหมแต่ที่ดูข้างในยังไงล่ะจำได้ไหมจำได้ยังไงใช่ไหมอาตรียาเป็นที่สุดท่านไหนผมจำยังจำได้ได้เลยที่ไหนก่อนนาจุกาเป็นที่สุดท่านจำได้พวกเราตลอดจำมาไม่มาอย่างนั้นเพราะเราต้องที่เห็นประตูงานนาเครื่องยาเป็น
ูลุกขึ้นแล้วก็นี่อาม่าอาม่าก็ชาลุกตีเลยตีเอาในเตียงนะเพราะไหนเพราะชาเป็นที่สัตย์ยาวนาเลนาอาม่าสีนาเลนาเลตีมาสีตีเลตายเลชิ้นยาตัวโตอาม่าอาโตอีกว่าอีกงานนั้นเนี่ยอริยาคุณก็ตรงเนี้ยตัวบ้างเย็นนาอริยาสิ่งที่จะว่าดีตัวใจตัวเย็นเนี่ยนายสีวันตัวจะเอาตัวยา